ཡ་ཝ་དཀོན་མཆོག་གི་ཨབ་རམ་མ་མོལས། རང་ཡུལ་གཉེན་དྲུང་དང་ཨ་བའེ་ནང་མི་གུན་ཕངས་ཏེ་ངའེ་སྟན་ཅེས་ཅན་ནི་ས་ཆ་བོའ་སོང་། ངའེ་ཁྱོ་རང་ངི་པུར་གྱུད་གུན་གྱལ་ཁམས་ཀྲག་པོ་ཞིག་གྱུར་ཅུག་ཨིན། ཡང་ཁྱོ་རང་ང་ཅིན་ལབས་ཏངས་ཏེ་མིང་ཅན་གྱུར་ཅུག་ཨིན། ཏེ་ནེ་ཁྱོ་རང་གྱུད་དེ་ཞན་མ་གུན་ལའང་ཅིན་ལབས་ཐོབ་ཨིན། ཁྱོ་རང་ང་ཅིན་ལབས་ཏང་ཁན་གུན་ལ་ངའེ་ཅིན་ལབས་ཏང་ཨིན། ཡང་ཁྱོ་རང་ང་ངན་ཏབ་ཁན་གུན་ལ་ངའེ་ངན་ཏབ་ཨིན། ཇིག་རྟེན་པ་ཚང་མ་ལ་ཁྱོ་རང་གྱུད་དེ་ཅིན་ལབས་ཐོབ་ཨིན། ཏེ་ནེ་ཡ་ཝའེ་མོལ་ཁན་ནང་ཞིན་ཨབ་རམ་ཏེ་ན་ས་བོ་ཕངས་ཏེ་སོང་། ཡང་ལོད་ཏའང་ཁོ་ཉམ་པོ་སོང་། ཨབ་རམ་ཧ་རཱན་ནེ་བིངས་ཏེ་ཆ་ཟ་ནེ་ཁོའ་ལོ་75ཆའད་པིན། ཁོའེ་ཁོ་རང་ངི་ན་མ་ས་རའི་ཁོ་རང་ངི་ཚ་བོ་ལོད་ཁོང་གུན་ནི་གྱུ་ནོར་སགས་ཁན་ཚང་མ། ཡང་ཧ་རཱན་ནི་ནང་ང་ཉོས་ཁན་ནི་སེམས་ཅན་དང་ཚེ་ཡོག་གུན་ཁྲིད་དེ་ཀེ་ནན་ནི་ས་ཆའ་སོང་། ཀེ་ནན་ལ་ལེབ་བ་ཅིག། ཏེའི་སྟིང་ནེ་ཞལ་གཟིགས་ཤིག་གི་ནང་ང་ཨབ་རམ་མ་ཡ་ཝའེ་མོལས། ཨབ་རམ་ཇིགས་མ་ཇིགས། ངའེ་ཁྱོ་རང་སྐྱོབས་ཏེ་བོར་ཨིན། ཁྱོ་རང་ང་སོལ་རས་ཆེན་མོ་ཞིག་ཐོབ་ཨིན། ཨིན་ནའང་ཨབ་རམ་མི་ལན་ཏངས། ཉེ་རང་ངི་ངའ་ཕྲུ་གུ་མ་སལ་པ་སང་ངའེ་ཡོག་པོ་ཅིག་ཅིག་ངའེ་ནོར་ཁ་ལེན་ཁན་བོ་གྱུར་རོག། ཡ་ཝའེ་ཨབ་རམ་གུར་རི་ནང་ནེ་ཕི་ལོག་ག་ཁྱོངས་ཏེ་མོལས། ནམ་ཁའ་ལྟོས་སང་། ཁྱོ་རང་ང་སྐར་མ་གུན་རྩི་ཉན་ཅེས་རག་ག། ཏེ་སྐར་མ་གུན་ཙོགས་མང་པོ་ཁྱོ་རང་ངི་པུར་གྱུད་གུན་གྱུར་ཨིན། ཨབ་རམ་མི་ཡ་ཝའེ་ཀ་ཡིད་ཆེས་ཅོས་པ་སང་ཡ་ཝའེ་ཁོའ་མི་དྲང་པོ་ཞིག་ཐེའ་ཛདས། ཨབ་རམ་མི་ན་མ་ས་རའི་ཡ་ཕྲུ་གུ་མ་ནེ་མ་ཇོར། ཨིན་ནའང་ཁོའ་ཧེ་གར་ཟེར་ཁན་ནི་ཨི་ཇིབ་མ་ཚེ་ཡོག་ཞིག་ཡོད་པིན། ཏེན་ན་བོའེ་ཕིའ་ས་རའི་ཨི་ཇིབ་མ་ཚེ་ཡོག་ཧེ་གར་ཨབ་རམ་མི་ན་མ་ཉིས་པ་ཅོ་ཅེས་ལ་ཏངས། འི་བོ་ཇུང་ཟ་ནེ་ཨབ་རམ་ཀེ་ནན་ནི་ཡུལ་ལི་ནང་ང་ཚུགས་ཏེ་ལོ་10ཆའད་པིན། ཨབ་རམ་མི་ཧེ་གར་ཉམ་པོ་ལུས་འབྲེལ་བོར་པ་ཁོ་སྐྱེ་ཅེས་མ་ཞིག་གྱུར། ཏེ་བོ་གྱུས་ཆ་ནང་ཧེ་གར་ཕོ་སོ་ཅན་གྱུར་ཏེ་ས་རའི་ཡ་གུས་པ་མི་ཅོ་ཅེས་གོ་ཟུགས། ཏེ་ནེ་ས་རའི་ཨབ་རམ་མ་ཟེརས། ཧེ་གར་རི་ངའ་ངན་པ་ཅོ་ཅེས་པོ་ཁྱོ་རང་ངི་སྐྱོན་ཨིན་ནོག། ཁྱོ་རང་ང་ངའེ་ང་རང་ངི་ཚེ་ཡོག་པོ་ཏངས་པིན། ཡང་ཁོ་སྐྱེ་ཅེས་མ་གྱུར་ཁན་བོ་ཁོའ་གྱུས་ཆ་ནང་ཁོའེ་ངའ་གུས་པ་ཅོ་ཅེས་ཕངས། ཡ་ཝའེ་ང་དང་ཉིས་ཀོའེ་ནང་ནེ་ནོངས་པ་ཅན་བོའ་ཁྲིམས་ཆད་ཛད་ཅིག། ཨབ་རམ་མི་ཟེརས། ལྟོས། ཁོ་ཁྱོ་རང་ངི་ཚེ་ཡོག་ཨིན་ནོག། ཁྱོ་རང་ཐད་ཁན་བོ་ཁོ་ཉམ་པོ་ཅོས། ཏེ་ནེ་ས་རའི་ཧེ་གར་ལ་གྱལ་ལ་མ་ཅོས་པ་སང་ཁོ་ཏེ་ན་ས་ནེ་ཤོར་ཏེ་སོང་། རི་སྟོང་ངི་ནང་ང་ཆུ་མིག་ཞིག་གི་དུན་ལ་ཡ་ཝའེ་ཕོ་ཉ་ཧེ་གར་ཐུག་ག་ལ་སྐྱོད། ཏེ་ཆུ་མིག་པོ་ཤུར་རི་གྱ་ལ་མིག་ག་ཡོད་པིན། ཏེ་ནེ་ཡ་ཝའེ་ཕོ་ཉེ་ཁོའ་མོལས། རང་ངི་སྤོན་མོ་ཡོད་ས་ལོགས་ཏེ་སོང་། ཡང་ཁོའེ་ཝང་ངི་ཡོག་ག་དུག། ངའེ་ཁྱོ་རང་ངི་པུར་གྱུད་གུན་རྩི་མི་ཉན་ཅེས་མང་པོ་འཕེལ་ཅུག་ཨིན། ཨབ་རམ་མ་ཧེ་གར་གྱུད་དེ་བུ་ཚ་ཞིག་སྐྱེས། ཡང་ཨབ་རམ་མི་ཁོའ་ཨིས་མ་ཨེལ་མིང་ང་ཏགས།